ກ່ອນອື່ນກໍຂໍສະຫວັດດີແຟນເພຈລູກສາວຫຼ້າສູ່ຄູ່ສູ່ຄົນ. ມື້ນີ້ນະ ມີບິກເຊີໄພເລີຍ ພີ່ນ້ອງຈາກ ສປປ ລາວ ມາແວະຢາມຖາມຂ່າວ ມາຫຼິ້ນນຳເນາະ. ເພິ່ນມາຈາກ ສປປ ລາວ ກໍມີພີ່ພົງ ພີ່ຈອງ ແລ້ວກໍພີ່ຕາເນາະ. ເພິ່ນສາມຄົນນະ ເພິ່ນມາກັບຮອຍຍິ້ມເລີຍຄັບ. ໂດຍສະເພາະພີ່ຕາ ເປັນຄົນທີ່ທຸກຄົນລະ ທັງພີ່ທັງສາມຄົນ ອັດທະຍາໄສດີມາກເນາະ. ກໍດີໃຈຄັບທີ່ໄດ້ມາພົບມາພໍ້ກັນ ເປັນພີ່ເປັນນ້ອງຄັບ ກໍມາແລກປ່ຽນ ຮຽນຮູ້ເລື່ອງທຸລຽນນຳກັນເນາະ. ໂດຍສະເພາະພີ່ສັກ ກໍຂອບຄຸນຫຼາຍໆທີ່ໃຫ້ຄວາມຮູ້ເຮົາທັງສີ່ຄົນ ບໍ່ວ່າຈະເປັນພີ່ຕາ ພີ່ຈອງ ແລ້ວກະພີ່ພົງ. ໂດຍສະເພາະພີ່ພົງ ຕັ້ງອົກຕັ້ງໃຈຂະໜາດ ເພິ່ນມື້ນີ້ເພິ່ນເອົາແທ້ ເພິ່ນວ່າມື້ນີ້ກັບໄປນີ້ຊິປູກລະ ເພິ່ນວ່າເນາະ. ກະດີໃຈຄັບ ກະບໍ່ລືມຂອງຝາກຂອງຕ້ອນ ກະຂໍຂອບຄຸນຫຼາຍໆເລີຍ ທີ່ມີຂອງຝາກຕິດໄມ້ຕິດມືມາຈາກທາງຝັ່ງ ສປປ ລາວນະຄັບພີ່ນ້ອງ. ຂອບຄຸນຫຼາຍໆເດີອ້າຍເດີ. ຈັ່ງໃດ ຜົມຄິດວ່າໂອກາດໜ້າເຮົາກໍຊິໄດ້ພໍ້ກັນອີກ. ເຫັນອ້າຍລາວວ່າ ທຸລຽນແກ່ເຕັມທີ່ ຫຼື ທຸລຽນໃກ້ສຸກຊິມາທ່ຽວຫາອີກລອບໜຶ່ງເນາະ ກໍດີໃຈນະ. ສຳລັບພີ່ສັກ ເພິ່ນບອກ ໂອ້ ດີໃຈຫຼາຍໆເດີອ້າຍເດີ. ຫວັງວ່າຕອນນີ້ອ້າຍຊາຍທັງສາມຄົນຄືຊິເດີນທາງຮອດເຮືອນຮອດຊານແລ້ວເນາະອ້າຍເນາະ. ຄືຊິກະກິນເຂົ້າແລງກັບລູກກັບເມຍຢູ່ເນາະ ຄືກັນກັບຜົມ ຕອນນີ້ກິນເຂົ້າແລງແລ້ວ. ກະຝົນຕົກອ້າຍ ຫຼັງຈາກທີ່ໝູ່ເຈົ້າອອກໄປປະມານຈັກ 20 ນາທີແລ້ວຄັບອ້າຍ. ຝົນຕົກແຮງຄັກ ຜົມອອກມາຕາມກົ້ນນະຄັບ ໄປຮອດບ້ານນາຄຳ ທີ່ອີກໝູ່ບ້ານໜຶ່ງຕໍ່ມາຄັບ. ຝົນຕົກ ລືມຫູລືມຕາບໍ່ຂຶ້ນເລີຍພີ່ເອີຍ ຕ້ອງໄດ້ນັ່ງ ຕ້ອງໄດ້ແວະບ້ານເຂົາເຈົ້າ ເຮືອນພີ່ນ້ອງ. ຈັ່ງໃດກະໄດ້ພັກເຮືອນພີ່ນ້ອງປະມານຈັກ ຫ້ວຍ ຜົມວ່າເກືອບເຄິ່ງຊົ່ວໂມງເດ້ອ້າຍ. ກັບມາທຸລຽນຖືກຝົນ ມີນ້ຳ ໂຊກດີນະ ມື້ນີ້ໂຊກດີມາກໆເລີຍ ເພາະວ່ານ້ຳຜົມກຳລັງເລີ່ມແຫ້ງໃນສະຜົມ ພໍດີມື້ນີ້ມັນໄດ້ຝົນມານີ້ ຜ່ານເລີຍ ບໍ່ຢ້ານລະ ເມສາຈັ່ງໃດກໍບໍ່ແຫ້ງລະຄັບ ບາດນີ້ຜົມວ່າເນາະ. ມື້ນີ້ພວກພີ່ທັງສາມຄົນກໍມາ ກໍໄດ້ຄວາມຮູ້ມາໄປ ຜົມວ່າໄດ້ຫຼາຍນະ ໄດ້ຫຼາຍມາກໆເລີຍລະຄັບ. ແຕ່ສິ່ງໜຶ່ງທີ່ຜົມໄດ້ມາກກວ່າຄວາມຮູ້ ຄືໄດ້ຮູ້ຈັກກັບອ້າຍທັງສາມຄົນເນາະ ທັງພີ່ນ້ອງທັງ ສປປ ລາວ. ຜົມວ່າໂອກາດໜ້າ ຖ້າມີໂອກາດ ຜູ້ຂ້າຕ້ອງຫາໂອກາດໄປທ່ຽວບ້ານອ້າຍທັງສາມໃຫ້ໄດ້ເນາະ. ກໍຄິດວ່າຕ້ອງໄດ້ໄປແລ້ວຄັບ ເພາະວ່າ ຄືມີຄວາມຝັນນະ ຢາກຈະໄປທ່ຽວທາງຝັ່ງ ສປປ ລາວ ຄືກັນ ແຕ່ວ່າມັນກໍຍັງບໍ່ມີໂອກາດເນາະ ດ້ວຍປັດໄຈຕ່າງໆຫຼາຍໆຢ່າງຄັບ ກໍເລີຍບໍ່ໄດ້ໄປເນາະ. ແຕ່ວ່າສັກວັນໜຶ່ງຊິຊວນພີ່ສັກ ພີ່ກິບໄປທ່ຽວຝັ່ງນັ້ນເນາະ. ກະຈັ່ງໃດກໍຂໍຂອບຄຸນຫຼາຍໆທີ່ມາຢ້ຽມມາຢາມຖາມຂ່າວກັນເນາະ. ຄືມັນດີໃຈອະນະ ມັນດີໃຈແບບບໍ່ຄິດບໍ່ຝັນອ້າຍຊາຍທັງສາມຄົນຊິມາຫານະ. ແຕ່ພໍມາແລ້ວກໍ ໂອ້ ດີໃຈຫຼາຍໆເລີຍຄັບເນາະ. ຂອບຄຸນສຳລັບນ້ຳຈິດນ້ຳໃຈທີ່ມາຫາກັນນະ. ຜົມຖືວ່າເຮົາເຮັດບຸນມາຮ່ວມກັນນະ ຈັ່ງໄດ້ພໍ້ກັນເນາະພີ່ນ້ອງເນາະ. ຈັ່ງໃດຄັນມີບັນຫາເລື່ອງທຸລຽນ ຄືຜົມວ່າລະອ້າຍ ທັກລາຍມາ ສົ່ງຮູບມາ ຖາມຂ່າວມາ ຜົມພ້ອມ ຜົມ ແລະກະພີ່ສັກພ້ອມທີ່ຈະໃຫ້ຄຳແນະນຳຈາກປະສົບການທີ່ພວກຜົມເຮັດຢູ່ ນະ ຂະນະນີ້ເນາະ. ສຸດທ້າຍນີ້ກໍຂໍໃຫ້ອ້າຍຊາຍທັງສອງຈົ່ງປະສົບຜົນສຳເລັດໃນການເຮັດທຸລຽນ ແລະກໍຂອບຄຸນຫຼາຍໆທີ່ຕິດຕາມຄລິບ. ຝາກພີ່ຕ້ອນນ້ອງຄືເກົ່າຄັບ. ມີເທົ່ານີ້ ຮັກແພງແບ່ງປັນຄັບ. ສະບາຍດີສູ່ຜູ້ສູ່ຄົນ. ສະຫວັດດີຄັບ.